စံးဘၣ် အဝ့ၢ်ယီၤမွဲဝ့ၢ် Radio Veritas Asia လၢခွံလူၢ်စမှဲၣ်စတီ ပဖျိၣ်ဆူအစရၣ်လၢစဃိထံၣ်ဃိဒီးနီၣ်လီၤ. ပဖျိၣ်ဆူအစဃိထံၣ်ဃိဒီးနီၣ် လၢ website ဖၢ, Facebook ဖၢ, YouTube ဖၢ, Instagram မၢဒဲး, Twitter ဖၢ ပခိၣ်နၢ်ထၣ်န့ၢ်ဝ့ၢ်ယိာ်နီၣ်လီၤ. ပၢ်လၢ အအဲၣ်ဒိးခိၣ်နၢ်ထၣ်လၢ website ဖၢလၢဖးအဂၤ account နီၣ်မွဲဝ့ၢ်ဒၣ် pwokaren.rvasia.org နီၣ်လီၤ. ပၢ်လၢ အအဲၣ်ဒိးယိၣ်စဲးခိၣ်နၢ်ထၣ်မးလၢ Facebook ဘၢ, YouTube ဘၢ, Instagram မၢဒဲး, Twitter ဘၢလၢဖးသံအဂၤ account နီၣ် မွဲဝ့ၢ်ဒၣ် RVA ကိးကရ့ၣ်နီၣ်လီၤ. အံးကွံဘၣ်ထီဘိမုၢ်ကွၢ်ထီအလိၣ်သံးဧၢ, အထီၣ်ဘိယီၤ မွဲပကနၢ်ဂၢၢ်ဘၣ် မုၢ်ကနံၤယီၤအဂၤ စသးထိၣ်အပရၢလံာ်စ့ၣ်ဃံးနီၣ်လီၤ. စံးယိၤဟၣ် အဆၢဒိၣ် 18 အဆၢဖိ 33 ထီၣ်ဆိလၢ 37 မၤသးဘိနီၣ်တၢ် စပံးလးထဲနုာ်ဒီးလၢအစစ့ရၣ်ခွၣ်အလၢ်နီၣ် ကိးထဲယ့ၣ်ၡူးတၢ် စံးအဝဲ, နဝ့ၢ်ဒၣ်ယီၤ နမွဲဖယူဒၤပူၤသံးအစှၤနီၣ်စံးဧါ. ယ့ၣ်ၡူးချံဆၢအဝဲနီၣ်, ထီနသးဒၣ်နဝ့ၢ်တၢ်, မွဲနစံးဆၢယီၤဂၤ, အံၤလၢမွဲဘၣ်ဘိနီၣ်တၢ်, မွဲပဃုဂၤလီၤဘၣ်နၤလၢယဂၤဧါ. စပံးလးချံဆၢဝဲ, ယဝ့ၢ်ဒၣ်ယီၤ ယမွဲဖယူဒၤပူၤစံးဧါ. နစုဒၣ်နဝ့ၢ်, ဒ်ပလုၢ်စၢၤအဒိၣ်လၢဖး ဖံးလၢခွဲးယိာ်နၤလၢယစူၣ်ဖၢယိာ်, မွဲနမၤဘၣ်ယိာ်စနီၣ်လၢမ့ၢ်လဲၣ်. ယ့ၣ်ၡူးချံဆၢဝဲ, ယဝ့ၢ်ဒၣ်ယီၤ ယဘၢယမုၢ်ဘၣ်ဆဲးလၢဂၢၢ်ခူၣ်ယီၤအံၤ, ယဘၢယမုၢ်အံၤဘၣ်ဆဲးလၢဂၢၢ်ခူၣ်ယီၤတၢ်, ဘိသိးယထီထီၣ်လၢလၢပယူဒၤပူၤသံးအစူၣ်ဖၢလၢဂ့ၤနီၣ်, ယခံးယဆှါလၢဖးမိၢ်ဒၢးသုးလီၤ. အံၤမွဲယဘၢယမုၢ်အီၣ်ထီယီၤအံၤ. မၤသးဘိနီၣ်တၢ် စပံးလးစံးဝဲ, အံၤမွဲဘိနီၣ်တၢ်, နမွဲစှၤလၢဂၤစံးဧါ. ယ့ၣ်ၡူးချံဆၢဝဲ, နစံးဆၢနီၣ်ဘၣ်ယိာ် ယမွဲစှၤလီၤ. ဘိသိးယမိၣ်ထိၣ်ယသးလၢစမှဲၣ်စတီအဂၤနီၣ်, ယအီၣ်ဖျဲးယိာ်ယဝ့ၢ်ယိာ်, ယဂဲၤလၢယိာ်လၢဂၢၢ်ခူၣ်ချိၣ်ယီၤယိာ်, ကယဲၢ်ပာ်လၢအဘၣ်ဆဲးလၢစမှဲၣ်စတီနီၣ်, မွဲအခိၣ်နၢ်ယလူလီၤ. ကစၢ်ယွၤအစသးထိၣ်အပရၢလီၤ. ယအီၣ်က့ၤလၢသးဖိခရံာ်အခဲကိးနံၤ လၢနဆၢမၤလၢစးဂၢၢ်, လၢပသးတၢၢ် ယသးဂၤဂီၢ်လၢနဂံၢ်, အိၣ်မွဲဒ့နသးစးဂၢၢ်, အိၣ်မွဲနဂၢၢ်ထီၣ်မုၢ်နၤဒ်ခဲ, မွဲဒ့နဂၢၢ်ထီၣ်ဆၢအဒ်ခွဲး, အိၣ်မွဲနဂၢၢ်ဒ့တဘိဂၤဒ့ လၢနဆၢမၤလၢစးဂၢၢ်, ထီၣ်သ့လၢယမၤလၢဂီၢ်ယဆၢယထီၣ် လၢနဆၢမၤဂၢၢ်စးဂၢၢ်, ထီၣ်နလူသးကိးယၤလၢဆၢမၤလၢနီၣ် ယမိၣ်လ့နဂၢၢ်စးဂၢၢ်, မိၢ်မွဲနဂၢၢ်ထီၣ်မုၢ်နၤဒ်ခဲ, မွဲဒ့နဂၢၢ်ထီၣ်ဆၢအဒ်ခွဲး, မိၢ်မွဲနဂၢၢ်ဒ့တဘိဂၤဒ့ လၢနဆၢမၤလၢစးဂၢၢ်. မိၢ်မွဲနဂၢၢ်ထီၣ်ယဆၢထီၣ်မုၢ်နံၤမုၢ် လၢခွဲးလၢနၣ်ရံၣ်အထၢၣ်, မိၢ်မၤတၢ်တၢ်မၤခံဆါအဆၢလၢမိၢ် ဆိၣ်အ အိုက်ကွံဘၣ်ပခိၣ်နၢ်စၢဖှိၣ်သ့ၣ်ဧၢ, တနံၤယီၤ အိုက်ဒိၣ်ရၤလၢအံၤဘၣ်နသ့ၣ် လၢဖျိခီခီအိၣ် အရှါဖုၣ်လယွ့မွဲ ဖံဘံၣ်ယီၤဒဲး ဖျုးဃ့ဖုၣ်အထၢၣ်ဖုၣ်ဝဲ နံၤဂၤအဂၤနီၣ်လီၤ. လၢခီခီအိၣ် ဖျုးဃ့ဖုၣ်အထၢၣ်ဖုၣ်ဝဲအီၤ နံၤဂၤနီၣ်လီၤ. အိုက်ဘၣ်ပမှံပထံၣ်ဒဲး ခိၣ်ဒီးနၢ် ပသၢၣ်ခံသးရှၣ် အစချဲနီၣ်လီၤ. ဖျုးဃ့ဖုၣ်ထၢၣ်ဖုၣ်ဝဲနံၤဂၤယီၤ မိၢ်ဖးလသံၣ်ဒၣ်ခွဲးဒ့ဘၣ်အထီၣ်အိၣ် မိၢ်ဖးဖံထၣ်အံၤ စနံသးန့ၣ် မှဲစံကသ့နီၣ်လီၤ. အဝ့ၢ်ဒၣ်သ့ၣ် အထၢၣ်ဖုၣ်ဝဲနံၤဂၤယီၤ အီၤလၢစၢ်အံၤစကွံ လၢဃ့ဒၣ်လၢစၢအၣ်အီၤနီၣ် အဝ့ၢ်ဒၣ်သ့ၣ် ထဲယူအီၤဝ့ၢ်ဒၣ်လၢ လၢအၣ်လၢအီၤ လဂီလဂၤနီၣ်လီၤ. လနံၤဒၣ် စၢ်ဧၢ, လၢယံာ်ဖဲယဂုာ်စၢ်လီၤယိာ် ပကအဖးအီၤဂၢၢ်အီၤလၢအ့ၣ် ထီမွဲဘူးယီၤစ့ၢ် စၢအၣ်စၢအီၤလၢရှါအထီၣ်ယိာ် ပကမၤဝဲသ့ၣ်လၢနဲၣ်ဝဲစၢ် ဖုဒ့မုၣ် အယီၤလဲၤပာ်အီၤယီၤ ပမိၢ်ပဖးဖံထၣ်အံၤပၢ် ထီအီၤထၢၣ်နၤမွဲကသ့လီၤဝီ စၢ်ဧၢ, ဃ့ဒၣ်ထီအီၤနီၣ် ကဘၣ်ထဲယူအီၤလီၤဘ့ၣ် အံၤမွဲလၢဒၣ်န့ၣ်ပၢ်နီၣ်ဘိ ထီမွဲပကဘၣ်အီၤဝံၤလီၤ မွဲအယါစၢ် ထီမွဲ ဖုမုၣ်လဂၤယီၤ လီဝ့ၢ်ဘိနီၣ်ဂီၤ ဝဲစီလဂၤယီၤ ဖီထၣ် ထီလသ့ဖုၣ်ဂီၤ လ့ၤဆူလၢပရှါအၣ်စၢ်ဂုာ်စၢ်အလၢနီၣ်လီၤ. ထီမွဲ ထီလၢဖၢသးအခၣ်တၢ် ဟ့ၣ် လ့ၤနၤကါလီၤ လ့ၤဖျဲၣ်ဖျဲၣ် ဟဲလၢပာ်အီၤလၢဂ့ၤ နသ့ၣ်အမိၢ်အဖးစှၤနီၣ် ကဘၣ်ဂၤဘၣ် ထွံ ပၢ်ကိးဂၤဒဲး လီဝ့ၢ်ဘိနီၣ်ဂီၤ လၢအဝ့ၢ်ဒၣ်သ့ၣ်ဂၤဖးအလၢနီၣ် ထူၣ်ဖျဲးလၢဝ့ၢ်ဘိ စှၤကဘၣ်ဂၤ အဝ့ၢ်ဒၣ်သ့ၣ်သိနီၣ်လီၤ. လါနၢၤ ပရှၢဖုၣ်လဂၤယီၤ ရှီလၢကိအခိၣ်ခွံဒဲး ထဲစဲးထၢၣ်ခွဲးလၢအဂုာ်စၢ်ဖုၣ်လၢစ့နီၣ်လီၤ. ပၢ်ကိးဂၤဒဲး လယူဘၣ်အဝ့ၢ်နၢ်ဂၤနီၣ်လီၤ. ထီမွဲ ပရှၢဖုၣ်ယီၤ ဂၤထဲထီလၢဖၢသးဖိဖၣ်အခၣ်တၢ် ဝ့ၢ်စလံသံးဧၢ, ဂၤအံၤမၤစၢၤဒၣ်ယၤကလိၤ ချိုအဝံၣ်ဘဲထၣ်ယၤ မၤဖီခွံယၤ ချိုအမုၣ်ဒဲး အဝံၣ်ကပာ်ယီၤစလံသံးဧၢ. ဖံသးရှၣ်ယီၤ ထီကိးရှၣ်န့ၣ် စမၤစၢၤလၢပၢ်ကိးဂၤဒဲးအအီၣ်လါနၢၤ ပရှၢထီလၢ တယူဘိးဘၣ်လၢ စှၤဃ့ထၢၣ်အဖၢ ကိးဂၤဒဲးနီၣ်လီၤ. ဟ့ၣ် ထံသိး ဖုမုၣ်ဆါယီၤ အံၤမ့ၢ်ပယူဘိး ပလဲၤကွဲးလါန့ၣ်အံၤနီၣ် ကဂဲၤဖိပခဲ ပကဘၣ်ဒိအီၤစၢ်အနဲ ယူဘိလၢဂ့ၤထံသိး ဟးဃ့ထၢၣ်မးလီၤ. ပၢ်အဂုၤအဂၤလဖး လီဝ့ၢ်ဘိနီၣ်လါနၢၤ ဖျုးဃ့ဖုၣ်ယီၤ ထီအဝ့ၢ်ဒၣ်နၢ်ဂၢၢ် လၢထူၣ်ဃၣ်တၢ် ဝ့ၢ် ဖံသးရှၣ်ယီၤ ချိုဝံၣ်ဘဲထၣ်န့ၣ် အယၢၢ်ဒ့သံးလၢကိးလိာ်ယိာ် ယကဘၣ်လဲၤမၤစၢၤဒ့ ပမၤစၢၤဒ့ ပသၢခံသးရှၣ်နီၣ် အဘိၣ်န့ၢ်ဘ့ၣ် ဖျုးဃ့ဖုၣ်လဂၤယီၤ ဘိအဝ့ၢ်ဒၣ်စသံယၤနၤသံးအီၤအသိး လ့ၤကွဲးလၢန့ၣ်ထဲအံၤ ဖံသးရှၣ် အဘၣ်ဘံၣ်ဘူၣ်လၢစၢအမုၣ်အဘီလဖးယီၤနီၣ်လီၤ. စလံခွါဧၢ, ကွဲးလၢန့ၣ်အံၤယၤ စၢအမုၣ်အဘီသံးကပာ်ယီၤဖျဲၣ်ဖျဲၣ်ဘ့ၣ် ယသးဝံၣ်မ့ၢ်နၤဒံးယိာ် ယယၢၢ်ဒ့စံး စၢ်လၢနၤဒံးယိာ် စလံခွါဧၢ. ထီမွဲ ဖျုးဃ့ဖုၣ်ယီၤ ကွဲးလၢခွဲးန့ၣ်အံၤ ဖံသးရှၣ်ယီၤဂီၤတၢ် ဖံသးရှၣ်ယီၤ စသၢဃံသးယီၤ အီၣ်ထၢၣ်လၢအသးခံဖၢနီၣ်လီၤ. ဖံဖံဧၢ, နအီၣ်လၢသ့ၣ်ဖၢအထီၣ်အိၣ် နလူနီၣ်ဆဲးကဒ့လီၤန့ၣ် ဘူးယဲနလူနီၣ်ဆီမးလဲၣ်န့ၣ် စလံခွါဧၢ, ချဲအါနနိၣ်ကစံ ဖံဖံသးဝံၣ်မ့ၢ်ယိာ် ပကထဲဆိလၢယ့ၣ်အိၣ်ဖျဲၣ်ဖျဲၣ်န့ၣ် ထီမွဲ ဖျုးဃ့ဖုၣ်ဒဲး ဖံသးရှၣ်ယီၤ ထဲဆူထီလၢယ့ၣ်ဖၢအထီၣ်တၢ် ဖုမုၣ်လဂၤယီၤ ထီအဝဲစီ ဂၤထဲကိးန့ၢ်ဖံသးရှၣ်ယီၤ ဒၣ်ဝ့ၢ်တၢ် အသးလမုာ်ဘၣ်နီၣ်လီၤ. အီ အယီၤဝဲစီလ့အဃ့တၢ်ဂုာ်စၢ်လၢစ့နီၣ်ဘ့ၣ် အံၤမ့ၢ်ပအီၣ်ပသိးနံၤဂၤ မ့ၢ်ပကအီၣ်ဘၣ်ယဲအ့ၣ် အယီၤ ဖံသးရှၣ်ဂဲၤအါထၢၣ်လဂၤဘိ ပကဘၣ်မၤအၢၣ်အီၤပသ့ၣ်လဲၣ်. အီ ဘၣ်နီၣ်မ့ၢ်အ့ၣ်ဘ့ၣ် ပဒၢအၢၣ်ဘၣ်ပသးရှၣ်နီၣ် ပဘိၣ်န့ၢ်ဘ့ၣ် လၢပသးမၤနၢ်ထီၣ်ဒီး ပကဒိးန့ၢ်ဘၣ်စိစိဂ့ၤဘ့ၣ် ဖုမုၣ်လဂၤယီၤ ထီဆီမၤအီၣ်ဃၣ်စၢၣ်ဘိယီၤလီၤ. စလံသံးဧၢ, နသံးမၤမနုၤလဲၣ်. ယသးဘၣ်မ့ၢ်နၤဒံးယိာ် အၢၣ်ဖီမ့ၢ်ဖျဲၣ်ဖျဲၣ်ဘီ အၢၣ်ဖီမ့ၢ်မွဲန့ၣ် ဂုာ်စၢ်ကဖျိၣ်ဒဲးကကုာ်လီၤသ့ဧါ စလံမုၣ် နနာ်သံးယိာ်ဧါန့ၣ် ဖံ ဂုာ်စၢ်ကဖျိၣ်ဒဲးကကုာ်နီၣ် ပကအၢၣ်ဖီပသ့ၣ်လဲၣ်န့ၣ် ပအၢၣ်ဖီသ့ဧါဖံဧၢ. စလံမုၣ်ဧၢ, ချဲအါနနိၣ်ကစံဘ့ၣ် ပသးရှၣ်အၢၣ်မုၢ်နၤနီၣ် မၤနၢ်ထူၣ်ဘ့ၣ် ဖံသးရှၣ်ယီၤ ထီလီဝ့ၢ်ဘိနီၣ်ဂီၤ မၤဖီထၢၣ်အစူၢ်ခၣ်ဂီၤတၢ် ဂုာ်စၢ်မ့ၢ်ဖၢလဖး ဃ့ထၢၣ်ဒၣ်လၢမ့ၢ်ဖၢကယဲၢ်အအီၤလဖးနီၣ်လီၤ. ဝ့ၢ် ဖံသးရှၣ်ယီၤအဆီမီ ဃိနၢ်မးလဲၣ်န့ၣ် ယဆီမီန့ၣ်နၢ်ဆဲး ဖုမုၣ်လဂၤယီၤ ထီထီမံၤထီမးလၢ စလၢဆီမီဆီမးဘၣ်အဖၢနီၣ်လီၤ. မ့ၢ်စ့ၢ် ထီအီၣ်ဝ့ၢ်လလိဘၣ် ဘၣ် လၢခၢၣ်ထီၣ် လၢဘၣ်အီၣ်ဃံဘၣ် ဂုၢ်စၢ်လၢဘၣ်နီၣ်လီၤ. လယံာ်လမီဘၣ်တၢ် ထံသိး ဝဲဒၣ်အထၢၣ်ပူၤဝဲနံၤဂၤနီၣ် ဖီၣ်လၢဖံးသးစၢ်ထီၣ်လၢအယံာ်အိၣ် ဘၣ်မၤစနၢမ့ၢ်လီၤအ့ၣ် ဘၣ်အီၣ်ဃံဂုၢ်စၢ်လီၤဝဲအ့ၣ် ကမွဲဒၣ်စနၢအၣ်မီအၣ် ဖံးသးစၢ်ယီၤလီၤဘ့ၣ် မွဲကသ့ၣ်ယၤမနုၤလဲၣ် ဖျုဃ့ဖိသံလီၤန့ၣ် ထီမွဲ ပၢ်ဂုၤဂၤသံလဖးယီၤ လီၤအီၣ်ကီၢ်အီၣ်စ့စၢၣ် ဘိယီၤအခါ ဖံးသးစၢ်ယီၤ နၢ်ဂၢၢ်တၢ် ဟဲ ဖုသးသံး နသံၣ်ထီၣ်လီၤဘၣ်ထၢၣ်ပှဲၤနံၤဂၤယီၤနၢ မ့ၢ်ကစံ ခီလၢယဘၣ်ဒၣ်စဲးစဲးအထီၣ်အိၣ် နသံၣ်ဂဲၤမၤစၢၤယၤနၢဂၤအ့ၣ် နသံၣ်ဂဲၤယူၣ်ထွဲယၤနၢဘျၢအ့ၣ် အံၤမွဲဒၣ်ဖျုဃ့ဖိကဂၤယီၤနီၣ် မၤစၢၤယၤဘၣ် မွဲစပနီၣ် လီၤဘိးထဲဘၣ်အဝ့ၢ်သံးနၢ မ့ၢ်ကစံအီၤ စးထီၣ်ခီလၢလနံၤအနီၣ် ဖံးသးစၢ်ယီၤ အစီအမၢအီၤဒဲး မွဲဖံးလၢအလၢစၢ်အကၠီ ဘၣ်လၢအဂုၤဂၤထီလိာ် လီၤလဘၢၣ်လၢဘၣ်နီၣ်လီၤ. ထီမွဲ စဂဲၤဆၢလၢ အထီၣ်ဘၣ်ဒီးတၢ် စလံခွါဧၢ, လ့ လ့လၢခိၣ်လီအီၤလၢအိၣ် ထီနီၣ် မၤပျၢခွဲးခိၣ်လီနွံဖျိအိၣ်အီၤ ဖံဖံဧၢ, ခိၣ်လီနွံဖျိအိၣ်ယီၤ ယၤလဂၤလီၤ ယကလ့မၤပျၢခွဲးမွဲကန့ၢ်အ့ၣ် စလံခွါ ပၡါအၡါလီနၤနီၣ် ခိၣ်နၢ်နၢထူၣ်ဘ့ၣ် ခိၣ်မုၢ်စၢ်စဂဲၤဂိၣ်ထၢၣ်ဂိၣ် လ့စိန့ၢ်ယဃ့ယီၤဂီၤ လ့မၤပျၢခွဲးခိၣ်လီသံးကပၤအီၤ မွဲမွဲဖံဧၢ ထီမွဲ စဂဲၤဂိၣ်ထၢၣ်တၢ် ဖျုဃ့ဖိလဂၤယီၤ လ့လၢလၢဃိာ်ဖၢ လ့စိန့ၢ် ဖံးသးစၢ်ယီၤအဃ့ဂီၤ ဖံးဘၣ်ဝ့ၢ်လၢထုးဃၢ်တၢ် ကဲထီၣ်ဝ့ၢ်ဒၣ်ဘိ အမၤပျၢခွဲးဝ့ၢ်ဒၣ်အသိး ပျၢထိးခွဲးလၢခိၣ်လီနွံဖျိယီၤနီၣ်လီၤ. ဖံဧၢ, ယမၤပျၢခွဲးခိၣ်လီနွံဖျိဂီၤယိာ် ယဃုထၢၣ်ခွဲးဆံဂီၤယိာ် လိၣ်ဒၣ်လၢပကဘၣ်ဃုလၢဘူၣ်ချုးနီၣ်လီၤဖံဧၢ, လၢနၢဘူၣ်ချုးနီၣ်လၢအီၤဒံးဘၣ်ဝီ ပကဘၣ်လ့မၤန့ၢ်အလၢချဲန့ၣ် အိၣ် အယူၢ်စိနၢ မ့ၢ်ကစံစလံခွါနၤ မွဲပကဒိးန့ၢ်ဘၣ်စဆူၣ်ဂံၢ်ဆူၣ်ဘှါလီၤဘ့ၣ် ထီမွဲ ဖံးသးစၢ်ယီၤ လီဝ့ၢ်ဘိနီၣ်ဂီၤ မွဲလၢစဆၢလၢ ကဘၣ်ဃုလၢဘူၣ်အစၢၣ်အထီၣ်ဘၣ်တၢ် ဖံးသးစၢ်ယီၤ လ့လၢလၢစံးဖၢ မၤဂဲၤထၢၣ်အမူၡးတၢ် ဘူၣ်သးအချုးသံး လၢဃု ဃ့လၢဒၣ်လၢခိၣ်လီနွံဖျိနီၣ်လီၤ. စးထီၣ်ခီလၢမုၢ်စၢ်လနံၤအနီၣ် ဖံးသးစၢ်ယီၤ အစီအမၢအီၤနီၣ် ဖျုဃ့ဖိအယီၤ သ့ၣ်ယၤထဲဝ့ၢ်ထီဒါလၢ ခိၣ်နၢ်ဖံးသးစၢ်ယီၤအလုၢ် ကိးဘျၢနီၣ်လီၤ. ထီမွဲစဂဲၤယီၤထၢၣ်တၢ် ဖံဧၢ, ဘူၣ်သံးကဒီးနီၣ် ဂ့ၤထၢၣ်နၤမးယိာ် မ့ၢ်ထၢၣ်နၤလံယိာ်ဘိ ပၢ်အဂုၤဂၤလၢနၢနၢ ဂဲၤအဂုၤကိးထဲဝ့ၢ်ယိာ် ပကဘၣ်မၤဒၣ်ပသ့ၣ်လဲၣ်န့ၣ်ဖံ အိၣ် စလံခွါဧၢ, နဘၣ်အယူၢ်စိနၢမ့ၢ်အ့ၣ် အံၤအခဲအံၤထီနီၣ် ဘူၣ်သံးကပၤ ကထီခွဲးလၢပအီၤလီၤ. ဘိယီၤနီၣ်ဝိ သၢထၢၣ်န့ၢ်ဘူၣ်ဖၢၣ်နၢနွံဖျိအီၤစလံခွါ မွဲမွဲဖံဧၢ ထီမွဲ ဖံးသးစၢ်ယီၤ အမၢသၢထၢၣ်ဘူၣ်ဖၢၣ်လၢထုးဃၢ်တၢ် ဖျုဃ့ဖိယီၤ သၢထၢၣ်ဝ့ၢ်ထီ မွဲဂီၤတၢ် ဘူၣ်သံးဧၢ, ဂၤထဲလၢ နသံၣ်အီၤလၢယီၤစဲး အံၤမွဲနသံၣ်အီၤလၢ စအဂုာ်သံးအစုဖၢတၢ် ဂၤထဲလၢစအလၢယီၤလၢစဲး ဂၤထဲ ဂၤထဲ ထီမွဲကနံၤတၢ် ဖံဧၢ, ဖံဧၢ, ပၡါသံၣ်ဂဲၤအဂုာ်န့ၣ်ထဲပဘူၣ်သံးလၢဖးလိာ်ယိာ် ပကဘၣ်မၤပသ့ၣ်လဲၣ်န့ၣ်ဖံ စလံခွါဧၢ, အယူၢ်စိကစံ လ့လၢလၢဘူၣ်ဖၢၣ်မၢအိၣ်ဂီၤ လ့ဖ့န့ၢ်နိၣ်ခူၣ်ဒဲးဖျုကပၤဝီ အံၤမွဲ ဂဲၤစိာ်ကီၢ်ထၢၣ်တၢ် ကလၢလီၤစလံခွါဧၢ, အံၤမွဲပၢ်အဂုၤဂၤသံး ထီအဂုာ်ဘူၣ်ကပၤနီၣ် နိၣ်ခူၣ်ဒဲးဖျုယီၤ ကဘၣ်ဘီခွဲးဒဲး ကဒိၣ်ထၢအဝ့ၢ်သံးဘီ ဖံးသးစၢ်ယီၤ ဘိအဝ့ၢ်ဒၣ်အမၢလၢဒဲး စလံခွါယီၤအသိးဂီၤ ထဲအီၤပှံၤဒဲးစ့ၢ်နီၣ်လီၤ. စဖၢဂိၣ်ထၢၣ်တၢ် ဝ့ၢ် ပၡါသံၣ်ကဒီးယီၤ ဖျုသံးဘဲထၢၣ် အမူၡးယိာ်န့ၣ် ယကထဲလီၤအံၤဖံဒ့ၣ် ဖံဧၢ, လ့ယိာ်န့ၢ်လၢဘူၣ်ဖၢၣ်ဘၢနၢထူၣ်ဘ့ၣ် မွဲမွဲစလံခွါဧၢ ဖံယီၤ နၢ်ဂၢၢ်ဘၣ် ဖျုဃ့ဖိယီၤ လီၤစၢၣ်လၢထုးဃၢ်တၢ် လ့ယိာ်ဝ့ၢ်ဒၣ်နီၣ်လီၤ. ကဲ အယီၤနသံၣ်ဂဲၤအဂုာ်န့ၢ်ဘူၣ်အကၠီဘိန့ၣ် ဖျုသံးဧၢ ဘဲန့ၢ်အဝ့ၢ်ဒၣ်သံးခၢၣ်ခၢၣ် နိၣ်ခူၣ်သံးဧၢ ထၢန့ၢ်အဝ့ၢ်ဒၣ်သံးစီၤစီၤလၢစဲး အခါထီနီၣ် စအဂုာ်သံး ထီထိဝ့ၢ်န့ၢ်လၢဘၣ်အကၠီ ဘၣ်အီၣ်ယၤလၢဒဲးသးလၢ ဖံးသးစၢ်ယီၤအအီၣ်နီၣ်လီၤ. ကနံၤတၢ် စလံသံးဧၢ, ဖံကသီၣ်လိာ်နသံၣ်နၢစ့ၢ် ဂဲၤစနၢလၢစအလၢယီၤနၢထူၣ်ဘ့ၣ် မွဲမွဲဖံဧၢ စလံသံးဧၢ, အီၣ်ကၠါယံာ်ယံာ်ရှီၣ်ရှီၣ်အီၤ အီၣ်လၢနသံၣ်အဘိအထံးလၢစအဲၣ်စကွံ သးစၢ်ကပၤနီၣ် အီၣ်လၢစယိာ်ယၢ်စလံသံးဧၢ, မွဲနသံၣ်ကဒိးန့ၢ်ဘၣ် စဆူၣ်ဂံၢ်ဆူၣ်ဘှါဘ့ၣ် မွဲနသံၣ်ကဖီဖျ့လၢစအဝံအီၣ်စ့ စကၤစဂဲၤလီၤစလံသံးဧၢ မွဲမွဲဖံဧၢ ထီမွဲ ဖံယီၤသီၣ်လိာ်ထဲဘၣ် ဖျုဃ့ဖိနံၤဂၤယီၤဂီၤတၢ် လၢမၤခွဲးဝ့ၢ်ဒၣ်နီၣ်လီၤ. ဖံးသးစၢ်လၢခဲ လယံာ်လမီဘၣ်တၢ် ဖျုဃ့ဖိလဂၤယီၤ လၢအဝ့ၢ်ဒၣ် ထၢၣ်ၡၣ်န့ၣ် ပမုၢ်နၢဖိလဂၤနီၣ်လီၤ. ကနံၤတၢ် ဝ့ၢ် ဖံဧၢ ပနၢ်ထၢၣ်နၤနၤမးလီၤ, နဂဲၤဂၤအီၣ်ကွံာ်ပာ်ဂၤန့ၣ်။ မွဲတီစလံခွါဧၢ, ယဂဲၤယူၤထွံၣ်ဒၣ်နသံဘီ။ ဖျုးဃ့ဖုဒဲး ဖံသးစၢ်ယီၤ ထီချဲနီၤ ဖျုးဃ့ဖုအမါယီၤ ဒၣ်ထဲတၢ် စီၤဘၣ်မၤဝ့ၤအကၠီ လီထၢၣ် ဖံဘံၣ်ယီၤလၢနူၢ်ခူၣ်နီၤလီၤ။ ဖံယီၤ ထီဘၣ်ဆဲးဂုာ်အသး အလၢ်လၢအီၣ်လၢဘၣ်တၢ် ထီနိၣ်လၢအီၣ်ဂုာ်အသးလၢ ဆွ့ဘံၣ်ဖၢနီၤလီၤ။ အဲၣ်ကွံဘၣ်ပခိၣ်နၢ်စပူၤသံဧၢ, ဘိပနၢ်ဂၢၢ်ဘၣ် ဖံဘံၣ်ယီၤအဂၤအသိး လနံၤမုၢ်ဆါအထၢၣ်ဖၢယီၤစ့ၢ် ထီမွဲ ပမၤစ့ၣ်ဖူသံ မၤစဖံးစမါဖၢဂီၤမွဲဂ့ၤ, မၤဃုာ်ဖၢဂီၤမွဲဂ့ၤတၢ် ဘၣ်ဘိးထၢၣ်ဘါထၢၣ်န့ၢ် ဖံဘံၣ်ယီၤအဂၤဒဲး ဘၣ်သၢန့ၢ်အံၤဝ့ၤ ဖံဘံၣ်ယီၤကအီၣ်အလၢ် ကၠၢဒိၣ်စ့ၣ်ဖူလၢဖျိးနီၤလီၤ။ အံၤမွဲထီ မၤဝ့ၤဘိနီၣ်အသိး ဖံသးစၢ်ဖံဘံၣ်ယီၤယီၤ မွဲအစူၢ်ဂံၢ်စူၢ်ဘှါအဝ့ၢ်ဒၣ်သံလကါဘၣ် ကယူၢ်ထွံၣ်ပၢထၢၣ်အဝ့ၢ်ဒၣ်သံအကၠီ နဲန့ၢ်ဝ့ၤဘိယီၤအသိးနီၤလီၤ။ အဲၣ်ကွံဘၣ်ပခိၣ်နၢ်စပူၤသံဧၢ, မွဲနသံကလၢာ်ဃ့လၢ စူၤစါအစန့ၢ်သး အဆၢဆၢဃံဆၢလၤ ကိးဂၤဒဲးလၢစ့ၢ်။ လဲၤဂၤခိၣ်ကျိယီၤ ပဖျိကစၢ်ယီၤ မွဲဝ့ၢ်စုလၢဃံလၤဒူၣ်ထၢ စုဂုၤဂၤအကျါ ဖျိဆၢဃံဆၢလၤ လၢဖျီတၢ် ပဝ့ၢ်ကိးဂၤ ပဖျိကစၢ်ယီၤ လၢဖီခွ့အိၣ် စုဂုၤဂၤမၤနၢမၤစၢ် ဘၣ်ထိၣ်ရှဲထိၣ်နၤ ဘၣ်ထိၣ်သံအသး လၢစရှဲစနါအကျါ ဖးကၠဲးအံၤ ပဖျိစုအကၠီ ပဖီပျ့စရှဲစနါ ပန့ၢ်ထဲဘၣ်စမုာ်စလါ အီၣ်ယံၤၡီဖျိပူၤကိးဂၤ အံၤနစုစါစန့ၢ်သး ဖီဂၢၢ်တၢ် ဖျိစုဆၢဃံလၤ ဖံဖုလၢဖျိအိၣ် မၢလၢတၢ်ပာ်ကိးဂၤ အီၣ်ဒဲးဆၢအံၤဆၢကွံလိာ်သး ပဆၢယံၤဆၢၡီ ပဆၢဂံၢ်အဒီ ဒုးဖျီတၢ် ထဲဖျိပူၤကိးဂၤ လဲၤဂၤခိၣ်ကျိယီၤ ပဖျိကစၢ်ယီၤ မွဲဝ့ၢ်စုလၢဃံလၤဒူၣ်ထၢ စုဂုၤဂၤအကျါ ဖျိဆၢဃံဆၢလၤ ဒုးဖျီတၢ် ပဝ့ၢ်ကိးဂၤ ပဖျိကစၢ်ယီၤ လၢအဖီခွ့အိၣ် စုဂုၤဂၤမၤနၢမၤစၢ် ဘၣ်ထိၣ်ရှဲထိၣ်နၤ ဘၣ်ထိၣ်သံအသး လၢစရှဲစနါအကျါ ဖးကၠဲးအံၤ ပဖျိစုအကၠီ ပဖီပျ့စရှဲစနါ ပန့ၢ်ထဲဘၣ်စမုာ်စလါ အီၣ်ယံၤၡီဖျိပူၤကိးဂၤ အံၤနစုစါစန့ၢ်သး ဖီဂၢၢ်တၢ် ဖျိစုဆၢဃံလၤ ဖးကၠဲးအံၤ ပဖျိစုအကၠီ ပဖီပျ့စရှဲစနါ ပန့ၢ်ထဲဘၣ်စမုာ်စလါ အီၣ်ယံၤၡီဖျိပူၤကိးဂၤ အံၤနစုစါစန့ၢ်သး ဖီဂၢၢ်တၢ် ဖျိစုဆၢဃံလၤ ဖီဂၢၢ်တၢ် ဖျိစုဆၢဃံလၤ အ က့ဘၣ် ထပှၢ်ထံသၢထလၢသ့ၣ် အီၣ်ဆီအချၢကိးဂၤဒဲးန့ၣ် ဘိယီၤ ယမၢဒိၣ်လီၤထီၣ်အံၤဘၣ်နသ့ၣ် ဘၣ်ထွဲလၢပဖျိအခိၣ်နၢ်လဂၤ မ့ၢ်ဝ့ၢ် မၢဘၣ်ခ့ၣ်အဂၤအံၤန့ၣ်လီၤ. မၢဘၣ်ခ့ၣ်အမံၤနီၣ် နသ့ၣ်နၢ်ဂၤယၤကစၢ်ကဂၤ ဘိယီၤနသ့ၣ်အမံၤအမ့ၢ်ယၤ စီၤစၢၤမၢ နီၢ်နၢ်ဂၣ်သ့ၣ်လၢဖးနီၣ် မွဲမၢဘၣ်ခ့ၣ်ယီၤ မၤထၢၣ်ဖျိးတၢ်ဝဲအကြောင်း ပသ့ၣ်ယၤဘၣ်ပဖျိစုအမံၤန့ၣ်လီၤ. လၢလခီခါအိၣ် ပဖျိစုအမံၤအီၤဒ်အံၤ ကနံၤနီၣ်တၢ် မၢဘၣ်ခ့ၣ်လဂၤ အၣ်ဃၣ်ထၢၣ်ဝဲဘိယီၤသိးလီၤ. ပယၢသ့ၣ်ယီၤ အမံၤအမ့ၢ်ယၤနီၣ် မွဲအဝ့ၢ်သ့ၣ်အမုၢ်လဖးအဆဲးဆဲးနီၣ် မး, အမုၢ်အဃိလဖးနီၣ် ဒီး, အခွးလဖးအဆဲးဆဲးနီၣ် ကိးဝဲလၢ မီၣ်, အဃိလဖးနီၣ် ကိးဝဲလၢ အူ, အီၣ်ကိးဂၤဒဲး. လၢနၢ်ဂ့ၤ ပဖျိစုသ့ၣ်ယီၤ ထီဘိယီၤကစၢ် အမုၢ်နၢအမံၤ, အမုၢ်ဆှးအမံၤ, ဖိသၣ်ခွါအမံၤ, ဖိခွါဆှးအမံၤသ့ၣ် လၢကမၤထၢၣ်ဖျိးပဖျိစုအမံၤအီၤဒ်အံၤ, ကဲထၢၣ်စုကစုကစၢ် ပကသ့ၣ်ယၤဘၣ်စုကစုအဂၢၢ်, ပကမၤထၢၣ်ထီၣ်ဘၣ်စုကစုအဂၢၢ်, စုအမံၤနီၣ် ကဘၣ်အီၣ်မွဲအံၤဧါ. မွဲစဘိနီၣ် ပဖံးပဖုးသ့ၣ် ဂၤထဲကိးရၣ်အံၤဘၣ် ပမံၤပသ့ၣ်လၢ ယကအၣ်ဃၣ်ဂီၤ, ယကမၤထၢၣ်ဖျိးရၣ် ပဖျိစုအမံၤယီၤ, မၢဘၣ်ခ့ၣ်နီၣ် အၣ်ဃၣ်ထၢၣ်ဝဲဘိယီၤသိးဂီၤ, ပဖျိဖါထဲခွါအဂၢၢ်လဖးနီၣ် စီၤ, ပဖျိဖါထဲမုၣ်အဂၢၢ်နီၣ် နီၢ်, ပဖျိသးဘၢမိၢ်ထဲမုၣ်အဂၢၢ် နၢ်, ပဖျိသးဘၢမိၢ်ထဲခွါအဂၢၢ် စၢၤ, ပဖျိသးဆှၣ်မိၢ်ထဲမုၣ်အဂၢၢ် ဂၣ်ဒဲး, ပဖျိသးဆှၣ်မိၢ်ထဲခွါအဂၢၢ် မၢ. မွဲပကသ့ၣ်ယၤဘၣ်ပဖျိစုအကြောင်း အမံၤလဖးသ့ၣ်ယီၤ မၤထၢၣ်ဖျိးဝဲဂီၤ ထီဒီကလုာ်စၢ်အီၣ်ကီးတၢ် ခွဲးလၢဖံးနဲၣ်ဝဲကစၢ် ပဖျိခိၣ်နၢ်သ့ၣ်ထၢလိာ် သၢဃံသးဃံဘၣ်သးဝဲကိးဂၤဒဲးအကြောင်း စီၤစၢၤမၢ နီၢ်နၢ်ဂၣ်အမံၤသ့ၣ်ယီၤ ကဲထၢၣ်ပဖျိစုအမံၤနီၣ်လီၤ. တပှဲၤမုၣ်ခွါသ့ၣ်ဧၢ, ပဖျိစုအမံၤယီၤ ကဲထၢၣ်နီၣ်အကြောင်း ခၣ်ပယၢခိၣ်နၢ်ဒူၣ်လဖး ပဒၣ်ဘၣ်ပဖီၣ်ဘၣ်ကစၢ် ပဖျိမပာ်ဃုာ်ဂၤလၢ် ပဖျိနီၣ်မတဂၤဂၤလၢ် ပသ့ၣ်ယၤဘၣ်နီၣ်လီၤ. ခၣ်ပယၢမၤတရၣ်ဖီ ပဖျိမပာ်ဃုာ်ဂၤလၢ် ပဖျိနီၣ်မတဂၤဂၤလၢ် မွဲပသ့ၣ်ယၤဘၣ်စ့ၢ်နီၣ်လီၤ. ပသ့ၣ်ယၤဘၣ်ပယီၤထီအလိၤနီၣ် မွဲပဖျိခိၣ်နၢ် မၢဘၣ်ခ့ၣ်အခိၣ်တၢ်အကြောင်း မွဲအံၤဧါ. တပှဲၤမုၣ်ခွါသ့ၣ်ဧၢ, ဃ့နၢ်လီၤဂာ် မၢဘၣ်ခ့ၣ် ဂၤထဲမၤထၢၣ်ဖျိးတၢ် ပဖျိစုအဂၤလဖး ကးဒ်အံၤ, ပဖျိထၢစုယၤအသးမ့ၢ်ဝဲဒၣ် ပဖျိအနီၣ်တၢၤယၤနၢ်စ့ၢ် မွဲမၢဘၣ်ခ့ၣ် ဂၤထဲမၤထၢၣ်ဖျိးတၢ်စ့ၢ်နီၣ်လီၤ. အဂ့ၢ်ဘၣ် တပှဲၤမုၣ်ခွါထံသိသ့ၣ်ဧၢ, ပဖျိစုအဖီခိၣ် အခိၣ်အတၢ်အီၣ်ဝဲအါမးလၢ မၢဘၣ်ခ့ၣ်ယီၤ, ခိၣ်လါဘီအနံၣ် 1887 နံၣ်, ပဖျိအနံၣ် 2626 နံၣ်, အမိၢ်မိၢ်သးဘီ ဂၣ်မ့ၢ်အီၤ, အဖးဖးသးဘီ မၢဂီနီၣ် အီၣ်ဖျဲးဝဲဒၣ်လၢ ထံထၣ်ကျိခၢၣ်ဒီး စလိဝဲဒီး အသးအီၣ်ဝဲဒၣ် 61 နံၣ်, ခိၣ်လါဘီအနံၣ် 1948 နံၣ်, ပဖျိအနံၣ် 2687 နံၣ်နီၣ်, ဘၣ်ဖံးထါထၢ အစုအဆါအဖိအမါသ့ၣ်ဂီၤ အသးဘၣ်သံခွဲးဝဲဒၣ်အကြောင်း ယလီၤဖံးနဲၣ်ထဲဘၣ် တပှဲၤမုၣ်ခွါသ့ၣ်ကိးဂၤဒဲးနီၣ်လီၤ. ကဲ ပကဲထီၣ်ပှဲၤဖျိမုၣ်သ့ၣ်လဖး ပချုးသ့ၣ်ယၤထးကိးဂၤ စၢဂၤသ့ၣ်လဖးယီၤနီၣ်, မွဲမၢတီပၢတနီၤ ကွဲးဒိးဖျိးထၢၣ်ထးအံၤဘၣ်နီၣ်လီၤ. ယၤနီၣ်မွဲနၢ်စၢဃံဘၣ်လီၤ. ပကဒၣ်ဃီထဲလိာ်သးလၢ စစဃံစလါအနီၣ်လခဲ video လဖးန့ၣ် ကီစတာ်. မုၢ်တနံၤယီၤအဂၤ ပစပိၣ်ထံခိၣ်ဒီနီၤ မွဲဝံၤဒၣ်ထၢယီၤလီၤ. အံၤကွံာ်ဘၣ်ထီၣ်မွဲဒ်သိးထီၣ်အလိၤ မွဲနသံလီၤကွံထၢမၤဝံၤဒုး ကစၢ်ယွၤအစစူၢ်ဂံၢ်စူၢ်ဘှါ ကစၢ်အံၤစကွံ အစမုာ်စဆူၣ် အိၣ်ဒံးကိးဂၤလၢ်စ့ၢ်န့ၣ်.